ଦିଅ। ଆସ, ସମସ୍ତେ କାଟିବ ନା, ଇଏ ଛୁଆ କାଟିକରି ସାରିଦେଲା। ନିଅ, ତୁମେ ବି ଧର, ଛୁଆ ବି ଧରିକିରି, ତୁମେ ଆସ ଇଆଡ଼େ, ହାପି ବର୍ଥଡେ ଆମେ ହିରୋ କହିବା କି? କାଟୁନ, ଦିଅ, ହଁ। Happy birthday to you. Happy birthday to you. Happy birthday to you. Happy birthday to you. ଖାଲି, ଖାଲି ଇଆଡ଼େ ପଡ଼ିବ, ଲାଗୁଛି। ଦେ, ଦେ। ହଁ, ରୁହ, ରୁହ, ଟିକେ, ଟିକେ। ତୁ ମୁଇଁ ଆଗରେ ଖାଉ, ତୁ ମୋର ବାର୍ଥଡେ। ହଁ, ମୁଇଁ ଖାଇବି ଆଉ। ନା, ଛୁଆଟା ବାଟିଦେ। ନା, ଏଇଟା ଭଲ ଅଛି, ପାଉରୁଟି ଅଛି। ନା, ସି ଦିଅ ଖାଲି। ଠିକ୍ ଅଛି, ଠିକ୍ ଅଛି। ଆଉ ଦିଅ। ବେଶ, ଠିକ୍ ଅଛି। କାଟନି, ଥାଉ। କାଟି ସାରିଲି। ଓକେ। ଥାଉ। ହେଲା, ସରିଗଲା। କାଟିକି ନିଅ। ମାର ତମ ବାବା ମୁଣ୍ଡରେ। ବାବା ମୁଣ୍ଡରେ ମାର। ମାର। ମୁଁ ଗେଲୁଟା। ଏଇଟା ସାର୍ ସେଲ୍ଫି ଉଠାବ ନା, ଏଇଟା। ଯେ ନା, ମତେ ଉଠାଅ। ନା, ମନୁ। ଆଉ ବାକି ରହିଲା ଆନିଭର୍ସରୀ। ଆନିଭର୍ସରୀରେ ଖାଲି ଲେଖାଟା ଆଣିବି ମୁଁ, ଆଉ କିଛି ଆଣିବିନି। କେହି ତ କରିବେନି, ମୋ ଛଡ଼ା କେହି କରିବେନି। ଥାଉ, କେତେ ଗୋଟେ ବେଲୁନକୁ ଚାରିଆଡ଼େ ବୁଲୁଛ। ଇଆଡ଼େ ଭିଡ଼ିଓଟା ବନ୍ଦ କରିଦିଅ। ଆଗ ନା ଫଟୋ ଉଠାଇବା।